သင်္ကေတရှင်များအားလုံးမင်္ဂလာပါကျွန်တော်ဘလော့ကနေပြန်လဲကျွန်ဆုံးလိုက်ပါတယ်ပေါ့နော်ဒီနေ့ကတော့ကျွန်တော်ဒီမှာဆက်ကြည့်မယ်နော်ပြီးတော့ငါ့ကိုမတော်မြတ်ချက်ဖို့လည်းစဉ်းစားနေငါအရင်ရေးမြနဲ့စိတ်ကဆရာနဲ့တွေ့တော့အခါပေါ့နော်ကဲဟုတ်ပြီโอ้บาร์นี่ပြောနေတာလေဗျာအမောင်းပြောနေတာတကယ်ကျွန်တော်ပြောချင်တာဒီလိုဗျာဒီလမ်းတော့အနည်းငယ်မဝင်ရဘူးအဲ့ဒါပြောတာနော်ဝင်လို့မရတဲ့လမ်းကိုငါဝင်မယ်ဝင်လို့မရတဲ့လမ်းကိုငါဝင်မယ်ဟုတ်ပြီလားရအောင်မင်းခိုင်းတဲ့သူနဲ့တွေ့ရင်ငါလည်းထိတ်တိုက်တွေ့မယ်ငါလည်းပြောပြီးသားငါရဲမရရဲမရနဲ့တွေ့တော့ဟာနော်နေဒီလမ်းကိုတောင်းနေတယ်ဟုတ်ပြီဗျာနော်ရဲကတော့ဤပြောနေမှာတော့ဒီလမ်းကိုနင်းနေเน่เน่เน่เยี่ยมยาเดียวลงป่าละเว้ยเนาะบางทีโหเยี่ยมยาลงเดียวป่าละဒီမှာเยี่ยมอ่ะတွေ့မိုးတွေ့တွေ့ပြီပေါ့ဟာကျဲကျွန်တော်လမ်းစီးကလည်းပြီးပါတယ်ခင်ဗျဟိုရင်းစီးကလည်းပြီးပါတယ်ဟာကတလမ်းမောင်းလာလေပြီးပါတယ်ဒါမှเยี่ยมยาနဲ့တွေ့တော့ခါဘောเนาะဟိုတရားเยี่ยมတော့မပါလေအဲ့တော့ဒီလမ်းဝင်တယ်တူဝင်ဟဲ့ပါဟဲ့ဒီကောင်ဘာမှရှင်းပြရမလို့အဲ့ဒီကောင်ဘာမှရှင်းပြရမလို့เน่เน่ตะเพ่งวนได้โอ้ใจก็เต็มไปกับหมอมาเอ๊ะมาไปชิมไปแล้วสุดแล้วเดี๋ยวนี่แหละได้ตะเพ่งได้ชิมๆแค่มั้ยแค่ล่ะเออจิมาตางวนอ่ะเอาเลยอ่ะเออบ้ามาวนโยนเออเอาก็ไม่ชอบชักคนเนี่ยแค่มั้ยล่ะตะเพ่งวนได้เนี่ยโคตรเยอะมามาโยนเนี่ยเทไล่ไปแล้วเนี่ยบ้ามาไม่ดีไปนะบ้ามาวนโยนเนี่ยมันน่ะเปียมันน่ะยกหมดละกูซินละเปียยกหมดละมั้ยโอเคเจ๊ครับมามาตาอุบแบบมันน่ะเปียยกหมดละเนี่ยละกูฟลาชอยู่เปียวไปกูแค่มาสิဟာဘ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 ာလို့ခေါ်လိုက်လဲကျန်ကကကကူဟာဒီကတည်းကတည်းကနေတဲ့ခြေထဲဒီလိုဒါပေမဲ့ကကကနာမည်အစ်တော့ခေါ်အာကကကမောင်တုတ်ကကကမောင်တုတ်ဟောမောင်ခေါ်အဲကကမောင်ထွန်းလို့ပါအဲ့ဒါရှိပြီပါခင်ဗျကကကမောင်ခေါ်ရေရေဘရာဟဲ့တူတူတူနာမည်အစ်တော့ခေါ်ပြီးတော့ခေါ်ပြီးလားခေါ်မယ်ခေါ်မယ်ကကကမောင်တုတ်怎么骂到了人心怎么当骂到人心嗯好没了先滚了要不先扔点包了嗯怎么滚了是吧弟弟怎么啊先没呀怎么要在也多半那么多先骂他来怎么要在也多半那么个拉你的吃苦啊里先来了光美先来了嗯妈妈先来了好妈妈先来了妈妈也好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 妈妈来谁谁谁干的你咋呀过去嘛地路呗西的路呀去嘛地路呗呀过去嘛地路呗该结束电话了看看